ບວດມາ 30 ປີ ທ່ອງສັບພີບໍ່ທັນໄດ້, ຄູນົນບັນຈຸມາເກືອບ 40 ປີ ບໍ່ເຄີຍເຂົ້າກົມຈັກເທື່ອ. ກົມອັນວ່ານີ້ບໍ່ແມ່ນກົມທະຫານຕຳຫຼວດຄັບ, ເອີ້ນວ່າກົມອາຊີວະ ເປັນຊື່ລຳລອງ ສຳນັກງານຄະນະກຳມະການການອາຊີວະສຶກສາ, ໜຶ່ງໃນໜ່ວຍງານສັງກັດກະຊວງສຶກສາທິການຄັບ. ມີໜ້າທີ່ຫຼັກໃນການຈັດການຮຽນການສອນສາຍອາຊີບ ຫຼືວ່າສາຍອາຊີວະສຶກສາ ລະດັບ ປວຊ ປວສ ມີຮອດປະລິນຍາຕີພຸ້ນເດ້ຄັບ. ແລ້ວກໍຍັງມີອີກຫຼາຍໜ່ວຍງານທີ່ຢູ່ໝ່ອງນີ້ ບໍ່ວ່າຊິເປັນ ສພທ ສຊ ສກລ ຕ່າງໆ ຍົກເວັ້ນລະດັບປະລິນຍາມະຫາວິທະຍາໄລ ເພິ່ນຢູ່ຄົນລະກະຊວງ, ອັນນັ້ນເອີ້ນວ່າກະຊວງ ອວ ຂອງຜົມນີ້ເອີ້ນວ່າກະຊວງສຶກສາທິການ ບັນເທາະໄປ. ຢູ່ໃຈກາງກຸງເທບມະຫານະຄອນ, ຄູນົນມີໂອກາດເຂົ້າມາຕິດລົດເພິ່ນມາ ໄດ້ມາສຶກສາດູງານ ກໍເລີຍໄດ້ມາເຫັນບັນຍາກາດຂອງສຳນັກງານຄະນະກຳມະການການອາຊີວະສຶກສາ. ພີ່ນ້ອງເອີຍ ໂລກນີ້ຈະແມ່ນກວ້າງໃຫຍ່ໄພສານ, ກຸງເທບມະຫານະຄອນໄປໜ້າຫຼົງຫຼັງ. ບໍ່ວ່າຊິເປັນຂຶ້ນລົດວິນ ມໍເຕີໄຊ ຂຶ້ນກະວິນ ລົງກະວິນ ຂີ່ລົດ BTS MRT ຕ່າງໆ ຮຽນຮູ້ກັນໄປເນາະ. ໂລກນີ້ບໍ່ອຶດແຕ່ແນວໃຫ້ຮຽນຮູ້ດອກພີ່ນ້ອງ. ເປັນກຳລັງໃຈໃຫ້ຄູນົນແດ່ເດີ, ຊິເມືອບ້ານຖືກຊ່ອງຖືກທາງບໍ່ບຸບາດນີ້. ໂອ້ຍ ບໍ່ອຶດແຕ່ແນວເບິ່ງແນວເຫັນພີ່ນ້ອງ.